ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜ୍ଞା ନମସ୍କାର। ଇଟା ସ୍ପେଶାଲ ସାବିତ୍ରୀ ବ୍ରତର ଲାଗି ସୁନ୍ଦର ପାଟ କଲେକ୍ସନ୍ ଦେଖାଯାଉଛେ। ଗୁଟେ କୋଣାର୍କ ମନ୍ଦିରର କାମ ହେଇଥିବା ବାନ୍ଧ କଲା ପାଟ, ଆର୍ ଇ ପାଟ ରହୁଛେ ବହୁତ ସାଇନିଂ। ଇଟା ହଉଛେ କାମ ଦେଖୁନ୍ ଆଞ୍ଚଲର। ଆଉ ତାର୍ ପରେ ଦେଖମା ଏହି କୋଣାର୍କ ମନ୍ଦିରର ସୁନ୍ଦର କାରୁକାର୍ଯ୍ୟ କରିଥିବା ହ୍ୟାଣ୍ଡକ୍ରାଫ୍ଟ ହ୍ୟାଣ୍ଡଲୁମ୍ ଶାଢ଼ୀ, ହାତ ତିଆରି ଶାଢ଼ୀ, ଆଉ ବହୁତ ଫିନିସିଂରେ କାମ ହେଇଛେ। ଏହାର ଦାମ ରହୁଛେ 12,500, ସେନୁ ରହେବା 40% ଡିସକାଉଣ୍ଟ, ବେଲେ ପଡ଼ିଯିବା ମାତ୍ର 7500, ଯେନ୍ଟା କି କାହିଁ ଆଉ ନାଇଁ ପାଇପାରନ୍। ପାଏବେ ଆମର୍ ଇ ଚ୍ୟାନେଲ୍ ଲର୍ନିଂ ଗୁରୁଜୀନୁ। ଦେଖୁନ୍, ଇଟା ଗୁଟେ ସେଭେନ୍ କୁଇନ୍ର ଆଞ୍ଚଲ, ପାଟର୍ ନାଁ ହଉଛେ ବଟରଫ୍ଲାଏ, ପ୍ରଜାପତି ପାଟ, ଆଞ୍ଚଲ ରହିଛେ ସେଭେନ୍ କୁଇନ୍। ଆଉ ପାଟର କାମ ଦେଖିପାରବେ, ଏଠାନେ ବଟରଫ୍ଲାଏର କାମ ହେଇଛେ। ଦେଖୁନ୍, ବଟରଫ୍ଲାଏ, ପ୍ରଜାପତି, ରାଜ ଆମର୍ ମୁକୁଟର ପ୍ରଜାପତି ବଟରଫ୍ଲାଏ ପାଟ, ଯେନ୍ଟା କି ରହିଛେ ସେଇ ସେମ୍ ପ୍ରାଇସ୍ରେ ସବୁ ପାଟ ମାନଙ୍କର ଅନବକ୍ସିଂ। ଏବେ ଦେଖମା ଗୁଟେ ଆମେ ନାଲି କଲର୍ ପାଟ, ତାର୍ ନାଁ ହଉଛେ ପଞ୍ଚବଟୀ, ଆଞ୍ଚଲ ଅଛେ ସେଭେନ୍ କୁଇନ୍। ଆର୍ ଯେନ୍ ପାଟ ଥି ଦେଖବାର୍ ଲାଗି ପାଏମା ପଞ୍ଚବଟୀର ଦୃଶ୍ୟ। ଇ ପାଟ ମାନେ ହଉଛେ ତିଆର୍ ଆମର୍ ଇଠାନେ, ଯେନ୍ଟା କି ସିଧା ଡାଇରେକ୍ଟ ମେହେର ବୁଣାକାରନୁ କଲେକ୍ସନ୍ କରି ଆନିଛୁ ଆମେ ଇ ଚ୍ୟାନେଲ୍ ମାଧ୍ୟମନେ। ହଁ ଆଜ୍ଞା, ପାଏବେ ହୋଲସେଲ୍ ପ୍ରାଇସ୍, 40% ଡିସକାଉଣ୍ଟ, ସିଧା ବୁଣାକାରନୁ କିଣବେ ଆପଣ ଇ ଚ୍ୟାନେଲ୍ନୁ। ଯେନ୍ ଶାଢ଼ୀ ବି ପସନ୍ଦ କରବେ, ଦେବେ ହ୍ୱାଟ୍ସଅପ୍ କରି। ଆମର୍ ଚ୍ୟାନେଲ୍ ଲର୍ନିଂ ଗୁରୁଜୀ ସମ୍ବଲପୁରୀ ଶାଢ଼ୀ ବୁଣାକାର ମାନଙ୍କର୍ ଠାନୁ କିଣି ପାରବେ, ଘରକେ ମଗେଇ ନେବେ। ଦେଖୁନ୍, ଏବେ ଦେଖମା ଗୁଟେ ମତ୍ସ୍ୟ କନ୍ୟା, ଏଇ ଶାଢ଼ୀର ପାଟର ନାଁ। ଏହି ପାଟ ମାନେ ଖାସ୍ କରି ସାବିତ୍ରୀ ବ୍ରତର ଲାଗି ସ୍ପେଶିଆଲ ଅନା ଯାଇଛେ। ଦେଖୁନ୍, ମତ୍ସ୍ୟ କନ୍ୟା, କଇଁ ଫୁଲ, ପଦ୍ମ ଫୁଲ, ଲୋଟସ୍ ଆଉ ହଂସ ସବୁଥର ପାଣିର ଗଭୀରେ ଅଛି। ଏବେ ଦେଖମା ଏଇଟା ସେଭେନ୍ କୁଇନ୍ର ଆଞ୍ଚଲ। ଏଇ ପାଟରେ ଦେଖବାର୍ ଲାଗି ମିଲବା କଇଁ ଫୁଲ ଆଉ ସମୁଦ୍ର ଗଭୀରେ ମତ୍ସ୍ୟ କନ୍ୟା, ତା ଉପରକୁ ରହିଛି ଆମର ଛୋଟ ଛୋଟ ମାଛ, କଇଁ ଫୁଲ ଆଉ ସମୁଦ୍ର ଗଭୀରେ ଅଛି ମତ୍ସ୍ୟ କନ୍ୟା। ପ୍ରକୃତରେ ଦେଖବାର୍ ଲାଗି ପାଏମା ଆମେ ଏନ୍ତା କଲେକ୍ସନ୍ ମାନେ, ଯେନ୍ କଲେକ୍ସନ୍ କି ଆପଣ ସବୁଥିରୁ ବଡ଼୍ ବଡ଼୍ ଦୁକାନ ମାନଥି ଦେଖି ପାରବେ, ସେଟା ଆପଣ ଅନଲାଇନ୍ନୁ ଦେଖବେ ଏଇ ଚ୍ୟାନେଲ୍ନୁ, ଆଉ 40%, 30% ତକ୍ ଡିସକାଉଣ୍ଟ ପାଇକରି ଘରକେ ମଗେଇ ନଉନ୍। କେନ୍ସି ବି shipping charge, extra courier charge ନାଇଁ ଲାଗେ। ଯେନ୍ଟା ବି ପ୍ରାଇସ୍ ହେ ଭିଡ଼ିଓନୁ ଅଛେ, ସେ ପ୍ରାଇସ୍ରେ ମଗେଇ ଦଉନ୍। ମାତ୍ର 7500ନୁ ଆଉ କେନ୍ ଲେଭେଲର ପାଟ ଆସ୍ବା? ଇଟା ହଉଛେ ୱିଭରନୁ କଲେକ୍ସନ୍। ମ୍ୟାକ୍ସିମମ୍ 12,500ରେ ବି ଇଟା ମିଲବାଟା ମୁସ୍କିଲ୍ ହେ। ଦେଖୁନ୍ କେନ୍ କଲେକ୍ସନ୍ ମାନେ ଦେଖାଯାଉଛେ, ନୂଆ କରି ଓପନିଂ ହେଇଛେ ଚ୍ୟାନେଲ୍, ସବୁ କଲେକ୍ସନ୍ ଦେଖାଯାଉଛେ ଏଇ ଲର୍ନିଂ ଗୁରୁଜୀ ଚ୍ୟାନେଲ୍ନୁ। ଆପଣମାନଙ୍କର ପ୍ୟାର ଭଲ ପାଇବାର୍ ଲାଗି ଆଜି ଆମର୍ ଚ୍ୟାନେଲ୍ 14,000 ସବସ୍କ୍ରାଇବର ଆସଲେ। ସେଇ ସବସ୍କ୍ରାଇବର ମାନଙ୍କର ଲାଗି ଆମର୍ କଷ୍ଟମର ବି ବଢ଼ି ଆସଲେ। କଷ୍ଟମର ମାନଙ୍କର ପ୍ୟାର ଲାଗି ଆମେ ଆସିଛୁଁ ଏନ୍ତା ପୁଷ୍ପାଞ୍ଜଳି ପାଟ କଲେକ୍ସନ୍ ନେଇକି ଆସି। ଇତାର୍ ଆଗରୁ ଯେନ୍ ପାଟ ଦେଖଲା ମତ୍ସ୍ୟ ପାଟ, ଇ ପାଟ ହଉଛେ ପୁଷ୍ପାଞ୍ଜଳି ପାଟ। ପାଟ ମାନଙ୍କର ଭିତରୁ ବି ଯେନ୍ ପାଟ ବି ଅର୍ଡ଼ର କରବେ, ଆଡ଼ଭାନ୍ସଲି ନମ୍ବରରେ ଫଟୋ ସେଣ୍ଡ କରିଦେଉନ୍, ଆଉ ସେ ପାଟ ବୁକିଂ କରିଦେଉନ୍। ସବୁ ପାଟରେ ସେମ୍ ଆଞ୍ଚଲ ଅଛେ ଆମର୍, ଏଇଟା ସେଭେନ୍ କୁଇନ୍। ଏହି ଆଞ୍ଚଲରେ ବୁଣୁଛନ୍ ଆମର୍ ବୁଣାକାର ଏଇ ଜାଗାନୁ। ଦେଖୁନ୍ ଏଇ ପାଟ ମାନକୁ କେତେ ସୁନ୍ଦର କାମ ହେଇଛେ। ଏଇଟା ଏହି ପାଟର ନାଁ ହଉଛେ ପଞ୍ଚବଟୀ ପାଟ। ଏଇଟା ବି ହଉଛେ ଗୁଟେ ପଞ୍ଚବଟୀ ପାଟ। ଏବେ ଦେଖମା ଗୁଟେ ପାଟ ୟେଲୋ କଲରର, ଯେନ୍ ପାଟ କି କାମ ହେଇଛେ ୟେଲୋ କଲର ତାଜମହଲ। 40% ତକ୍ ଡିସକାଉଣ୍ଟ ବି ଦେଇଦେମା ଇ ପାଟ ମାନଥି। ଦେଖୁନ୍ କେତେ ସୁନ୍ଦର ଆଞ୍ଚଲ କାମ ହେଇଛେ। ନିଶ୍ଚୟ ଘେ ଭିଜିଟ୍ କରୁନ୍, ୟୁଟ୍ୟୁବନୁ ସର୍ଚ୍ଚ କରୁନ୍ ଲର୍ନିଂ ଗୁରୁଜୀ, ଦେଖବେ ଶାଢ଼ୀ ମାନଙ୍କର କଲେକ୍ସନ୍, ଆଉ ପସନ୍ଦ ଲାଗିଲେ ସେଇ ଶାଢ଼ୀ ଦେଉନ୍ ଅର୍ଡ଼ର ବୁକିଂ କରି। ଆଜ୍ଞା ନମସ୍କାର, ପୁଣି ଗୁଟେ ନୂଆ ଭିଡ଼ିଓରେ ନିଶ୍ଚୟ ଏମିତି ଆହୁରି ସୁନ୍ଦର କଲେକ୍ସନ୍ ନେଇକରି ଆସ୍ମା।